ܫܠܡܐ ܠܘܟܘܢ، ܐܢܐ ܝܘܢ ܥܝܣܐ ܝܥܩܘܒ، ܡܕܒܪܢܐ ܕܡܕܪܫܬܐ ܕܐܟܕܣܘܪܝܝܬܐ ܓܘ ܢܘܗܕܪܐ. ܐܚܢܝ ܐܝܟ ܡܕܪܫܬܐ ܛܠܒ ܗܘܐ ܠܢ ܡܢ ܣܝܥܬܐ ܕܥܘܕܪܢܐ ܣܢܕܬܐ ܩܐ ܡܕܪܫܬܐ ܕܡܦܪܝܐ ܗܘܐ ܩܐܠܢ ܚܕܟܡܐ ܣܢܝܩܘܝܬ̈ܢ ܡܢ ܩܪܛܝܣ̈ܐ ܘܡܢ ܬܘܩܢ̈ܐ ܕمسجل ܩܐ ܝܠܘܦ̈ܐ ܕܐܚܢܝ ܝܬܪܢܚ ܡܢܗ ܓܘ ܫܢܬܐ ܕܪܫܝܬܐ ܒܡܫܡܥܬܐ ܕܝܠܘܦ̈ܐ ܠܚܕܟܡܐ ܬܪܟܬ. ܣܝܥܬܐ ܕܥܘܕܪܢܐ ܡܘܫܡܥ ܠܗ ܠܒܥܘܬܐ ܕܝܢ، ܩܡ ܡܦܪܝܐ ܠܗ ܝܥܢܝ ܠܦܘܬ ܣܢܝܩܘܬܐ ܕܐܝܬ ܗܘܐ ܠܗ ܠܐܢܐ ܡܢܕܝܢ̈ܐ. ܐܚܢܝ ܗܡܫܐ ܬܟܪܚ ܝܥܢܝ ܣܝܥܬܐ ܕܥܘܕܪܢܐ ܓܘ ܪܒܐ ܡܢܕܝܢ̈ܐ، ܣܒܒ ܫܘܠܛܢܐ ܓܘ ܐܩܠܝܡܐ ܠܝܬ ܠܗ ܗܕܟ ܣܢܕܬܐ ܩܐ ܡܕܪܫܝܬ̈ܢ ܓܘ ܐܬܪܐ. ܡܢ ܗܕܟ ܦܝܫܚ ܝܥܢܝ ܗܡܫܐ ܐܚܢܝ ܣܢܝܩ̈ܐ ܠܣܝܥܬܐ ܕܥܘܕܪܢܐ ܘܟܠ ܓܗܐ ܐܚܢܝ ܣܢܩܚ ܐܠܗ ܩܝܡܐ ܒܐܗܐ ܘܠܝܬܐ. ܒܫܡܐ ܕܡܕܒܪܢܘܬܐ ܕܡܕܪܫܬܐ ܕܐܟܕ، ܗܘܝܐ ܒܣܝܡܬܐ ܪܒܐ ܣܝܥܬܐ ܕܥܘܕܪܢܐ ܘܡܢܝ ܕܩܐܡ ܒܐܗܐ ܦܘܠܚܢܐ. ܛܠܒܐ ܝܘܚ ܝܥܢܝ ܗܡܫܐ ܡܢܝܗܝ ܕܗܘܝ ܗܝܪܢ̈ܐ ܘܣܢܕܢ̈ܐ ܩܐ ܥܡܠܝܬܐ ܕܡܘܠܦܬܐ ܒܠܫܢܐ ܕܝܡܐ ܓܘ ܐܬܪܐ. ܗܘܝܬܘܢ ܪܒܐ ܒܣܝܡ̈ܐ ܕܐܬܐ ܠܘܟܘܢ ܗܕܪܝܟܘܢ ܥܡܢ. ܪܒܝ ܫܠܡܐ ܠܘܟ. ܒܫܝܢܐ ܛܒܬ. ܡܨܡܬ ܕܬ ܠܗ ܓܢܘܟ ܘܓܘ ܕܐܝܢܝ ܡܕܪܫܬܐ ܝܠܗ ܦܘܠܚܢܘܟ ܫܘܠ؟ ܐܢܐ ܝܘܢ ܡܕܒܪܢܐ ܕܢܝܐܝܠ ܝܥܩܘܒ ܓܝܘܪܓܝܣ، ܡܕܒܪܢܐ ܕܡܕܪܫܬܐ ܕܒܚܬܡܐ ܣܘܪܝܝܬܐ. ܪܒܐ ܒܫܝܢܐ. ܪܒܝ، ܡܨܬ ܬܢܝܬ ܠܢ ܒܘܬ ܕܐܝ ܣܢܕܬܐ ܕܩܡ ܡܡܛܝ ܠܗ ܩܐܠܘܟܘܢ ܐܕܓܗ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܗܠܒܬ ܒܣܢܕܬܐ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܓܘ ܐܡܪܝܟܐ، ܘܡܝܩܪܐ ܣܬܝܦ ܡܘܫܐ، ܡܨܚ ܐܡܪܚ ܚܕܟܡܐ ܡܢܕܝܢ̈ܐ ܕsport ܘܡܢܕܝܢ̈ܐ ܕmusic ܘܡܢܕܝܢ̈ܐ ܕܪܫܡܐ، ܡܘܪܫܡܐ، دفتر، ܐܢܐ ܡܢܕܝܢ̈ܐ ܕܐܟܝ ܩܡ ܚܙܝܬ ܠܗ، ܝܥܢܝ ܝܠܗ ܣܢܝܩܐ ܡܕܪܫܬܐ ܐܠܗ؟ ܡܢܕܝ ܩܕܡܝܐ ܗܘܝܬܘܢ ܒܣܝܡ̈ܐ ܪܒܐ ܕܐܬܐ ܠܘܟܘܢ ܐܟܐ ܓܘ ܡܕܪܫܬܐ ܕܝܢ، ܕܘܙܘܬܐ ܡܕܪܫܬܐ ܕܒܚܬܡܐ ܝܠܗ ܪܒܐ ܣܢܝܩܬܐ ܠܗܕܟܐ ܗܝܪ̈ܝܬܐ، ܘܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܐܕܝܘܡ ܐܬܐ ܠܗ ܓܘ ܡܕܪܫܬܢ، ܡܘܬܐ ܠܗ ܠܢ ܚܕܟܡܐ ܡܢܕܝܢ̈ܐ ܕܕܪܫܘܬܐ ܓܘ ܬܬܐ ܕܣܠܐ ܘܛܝܪܐ ܘܩܕܡ ܝܠܗ، ܘܐܝܬ ܠܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܕܡܘܣܝܩܐ ܝܠܗ، ܐܝܓܗ ܕܪܒܝܢ̈ܐ ܐܝܬ ܠܢ ܒܥܝ ܕܥܒܪܝ ܚܕ درس شرحي ܕܐܟ وسائل تعليمية ܝܠܗ، ܘܐܝܬ ܠܢ ܕܦܬܐ ܕرسم ܡܘܬܐ ܠܗ ܩܐ ܡܕܪܣܐ ܕܝܢ. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܠܐܗܐ ܫܘܠܐ ܓܢܒܪܐ. ܪܒܝ، ܒܥܝܢ ܬܢܢܘܟ ܒܩܪܢܘܟ، ܒܓܪܐ ܕܣܝܥܬܐ ܕܥܘܕܪܢܐ ܕܐܟܝ ܝܗܘܐ ܡܢܝܟܘܢ؟ ܗܡܢܝܬ، ܐܢܐ ܪܒܐ ܓܗ̈ܐ ܐܡܪܢ ܐܢ ܣܝܥܬܐ ܕܥܘܕܪܢܐ ܠܐ ܗܝܪܐ ܗܘܐ ܡܕܪ̈ܫܝܬܐ ܕܣܘܪ̈ܝܝܐ، ܒܠܟܐ ܪܒܐ ܡܕܪ̈ܫܝܬܐ ܕܣܘܪ̈ܝܝܐ ܒܠܟܐ ܬܪܢܗܐ ܕܘܪܝ ܗܘܐ. ܕܐܟܝ ܐܢܐ مثلا ܐܝܬ ܠܝ ܡܢ 1 ܗܠ 9 ܝܘܢ، متوسطة ܝܠܗ. كادر ܕصف ܕ7 ܘ8 ܘ9 ܐܢ ܠܐ ܗܘܐ ܣܝܥܬܐ ܕܥܘܕܪܢܐ ܡܚܕܪܐ ܗܘܐ ܠܢ محاضرين ܘܙܘܙ̈ܐ ܗܙܠܬܐ ܘܬܬܐ، ܐܢ ܡܢ 7 ܗܠ 9 ܕܘܙܘܬܐ ܠܐ ܡܨܚ ܗܘܐ ܡܩܪܚ. ܣܒܒ ܟܠܗ محاضرين ܝܠܗ ܐܢܝ ܝܗܒܠܗ ܦܪܠܗ ܙܘܙ̈ܐ، ܐܢܝ ܝܢܐ ܡܬܘܠܗ ܣܩܐ ܘܨܠܝܐ ܡܢ ܕܘܟܬܐ ܠܐܟܐ. ܝܥܢܝ ܫܘܠܐ ܕܣܝܥܬܐ ܕܥܘܕܪܢܐ ܪܒܐ ܪܒܐ ܨܦܝܝ ܝܠܗ ܬܐ ܡܕܪ̈ܫܝܬܐ ܕܝܢ ܣܘܪ̈ܝܝܐ. ܪܒܝ، ܐܢܐ ܒܥܝܢ ܒܩܪܢܘܟ ܚܕ ܒܘܩܪܐ، ܐܚܢܝ ܝܕܥܚ ܡܕܪ̈ܫܝܬܐ ܗܡܫܐ ܣܢܝܩܐ ܝܠܗ، ܣܒܒ ܣܢܕܬܐ ܐܝܟ ܚܘܟܡܐ ܩܐ ܕܐܢܐ ܡܕܪ̈ܫܝܬܐ ܕܝܢ ܠܐ ܝܠܗ ܒܘ ܦܨܠܐ ܕܒܥܝܚ ܠܗ ܐܚܢܝ، ܠܐ ܥܒܕܝ ܠܗ ܟܠܗ ܣܢܝܩܘ̈ܬܐ ܕܡܕܪ̈ܫܝܬܢ. ܐܝܢܐ ܕܝܗ ܡܘܕܝ ܚܙܝܐ ܣܢܝܩܘ̈ܬܐ ܒܘܫ، ܝܥܢܝ، ܝܠܗ ܚܕ ܡܢܕܝ ܘܓܒܘܬܐ ܕܦܠܚܚ ܐܠܗ ܕܝܗ، ܣܢܕܚ ܒܝܗ ܡܕܪ̈ܫܝܬܢ، ܡܘ ܣܢܝܩܘ̈ܬܐ ܐܝܬܠܘܟܘܢ؟ ܕܝܗ ܫܘܠܢܐ ܕكهربائيات ܓܘ ܡܕܪܣܐ ܪܒܐ ܪܒܐ ܒܨܘܪܐ. ܐܝܬܠܢ ܕܝܢܝ مثلا ܚܕܟܡܐ ܓܠܘܦ̈ܬܐ ܝܠܗ ܒܝܩܕܐ ܘܟܠܗ ܡܢ ܓܝܒܐ ܕܝܢ ܐܚܟܝ ܚܙܐ ܠܗ ܦܪܐ ܠܗ، ܐܢ ܗܘܝ ܗܘܐ ܒܗܝܪܢܐ، ܝܥܢܝ، ܦܪܝ ܗܘܐ ܚܕ نثرية ܣܝܥܬܐ ܕܥܘܕܪܢܐ ܬܐ ܟܠ ܡܕܪܫܬ ܣܘܪܝܝܐ ܡܨܝ ܗܘܐ ܦܠܚܝ ܗܘܐ ܒܐܢ ܙܘܙ̈ܐ ܬܐ ترميمات ܕܐܢ ܡܢܕܝܢ̈ܐ. ܘܚܕ ܡܢܕܝ ܐܚܪܢܐ ܡܪܢ ܕܝܗ، ܐܗܘܠ ܕܝܬ ܝܠܗ ܒܝܬܘܬܐ ܐܝܬ ܟܘܪܘܢܐ ܝܠܗ ܘܐܢܐ ܡܘܫܡܬܝܢ ܦܠ ܐܗܐ ܟܘܪܗܢܐ ܓܘ ܐܬܪܐ. ܡܪܢ ܐܢ ܚܕܟܝ ܗܝܪܝܬܐ ܒܡܢܕܝܢ̈ܐ ܕوسائل تعقيم ܬܠܐ ܐܢ ܦܬܝܚ ܠܗ ܡܕܪ̈ܫܝܬܐ، ܟܠ ܡܕܪܣܐ ܦܝܫ ܬܗܘܝ ܡܥܘܩܡܐ ܘܝܠܘܦ̈ܐ ܕܐܬܝ ܠܡܕܪܫܐ ܬܗܘܝ ܢܨܝܚ̈ܐ، ܝܥܢܝ سلامة ܗܡܫܐ. ܪܒܝ، ܡܢܕܝ ܐܚܪܝܐ، ܐܓܪܬܘܟ ܡܘ ܝܠܗ ܩܐ ܕܐܢܝ ܐܢܫ̈ܐ ܕܣܢܕܝ ܠܗ ܣܝܥܬܐ ܕܥܘܕܪܢܐ ܕܝܠܗ ܓܘ ܒܕܪ؟ ܗܘܝ ܒܣܝܡܐ ܪܒܐ ܟܠ ܕܝܠܗ ܬܘܚܡܢܐ ܣܢܕ ܗܘܐ ܡܕܪ̈ܫܝܬܐ ܕܣܘܪ̈ܝܝܐ، ܝܥܢܝ ܣܝܥܬܐ ܕܥܘܕܪܢܐ ܕܐܟܐ ܓܘ ܢܘܗܕܪܐ ܕܝܠܗ ܦܠܚܐ ܒܐܗܐ ܫܘܠܐ ܓܢܒܪܐ. ܡܢܕܝ ܕܘܙܘܬܐ ܐܢ ܠܐ ܗܘܐ ܐܢ ܣܢܕܢ̈ܐ ܕܝܠܗ ܒܬܪ ܕܝܗ ܣܝܥܬܐ ܕܥܘܕܪܢܐ، ܕܝܗ ܐܗܐ ܡܕܪ̈ܫܝܬܐ، ܦܠܓܐ ܕܡܕܪ̈ܫܝܬܐ ܣܘܪ̈ܝܝܐ، ܠܐ ܚܙܚ ܗܘܐ ܠܗ ܠܗܘ مستوى ܕܝܠܗ ܡܛܝ، ܝܢ ܠܗܘ ܫܘܝܐ ܨܦܝܝ. ܗܘܝ ܒܣܝܡܐ ܪܒܐ ܟܠ ܕܝܠܗ ܣܢܝܕ ܠܢ، ܝܢ ܣܝܥܬܐ ܕܥܘܕܪܢܐ ܕܕܗܘܟ ܘܓܪܐ ܕܣܝܥܬܐ ܕܥܘܕܪܢܐ ܕܕܗܘܟ ܪܒܐ ܪܒܐ. ܐܚܢܝ ܟܠ ܫܢܬܐ ܠܐ ܝܠܗ ܡܩܘܨܪܐ ܡܢܢ، ܪܒܐ ܓܗ̈ܐ ܐܬܝ ܠܗ ܝܗܒܠܢ ܢܘܛܐ، ܐܬܝ ܠܗ قرطاسية. ܐܢܐ ܚܕ ܒܝܢ ܐܬܝܢ ܗܘܐ ܐܟܐ ܓܘ ܡܕܪܣܐ ܡܫܘܕܪ ܗܘܐ ܠܝ ܚܕ مهندس، ܘܐܢܐ ܠܐ ܝܘܢ ܗܘܐ، ܝܥܢܝ ܠܐ ܝܘܢ ܗܘܐ ܛܠܝܒܐ، مهندس ܡܫܘܕܪ ܠܝ ܦܢܓܪܝܬܐ ܕܟܠ ܡܕܪܣܐ ܣܝܥܬܐ ܕܥܘܕܪܢܐ ܥܒܝܕ ܠܗ. ܗܘܝ ܒܣܝܡܐ ܪܒܐ ܟܠ ܕܝܠܗ ܣܢܕܢܐ ܕܐܗܐ ܫܘܠܐ ܓܢܒܪܐ. ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ، ܡܬܐ ܠܟ ܘܬܡܐ ܠܟ ܒܣܝܡܐ. ܪܒܝܬܐ، ܫܠܡܐ ܠܟܝ. ܫܝܢܐ ܒܛܒܬܟ ܐܚܘܢܝ. ܫܡܟܝ ܘܓܪܟܝ ܡܘ ܝܠܗ ܓܘ ܡܕܪܫܬܐ ܕܒܟܬܘܐ؟ ܫܡܝ ܐܠܗܡ ܫܒܘ ܓܝܘܪܓܝܣ، ܪܒܝܬܐ ܕܕܪܫܘܬܐ، ܝܥܢܝ رياضة، ܓܘ ܕܐܗܐ ܡܕܪܣܐ. ܕܢܓܘ. ܪܒ ܫܝܢܐ. ܪܒܝܬܐ، ܐܕܝܘܡ ܝܘܡܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܠܐܟܐ ܓܘ ܐܬܪܐ ܒܣܢܕܬܐ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܓܘ ܐܡܪܝܟܐ، ܘܗܪ ܗܕܟ ܡܝܩܪܐ ܣܬܝܦ ܡܘܫܐ، ܩܡ ܠܗ ܡܫܘܕܪܐ ܐܢܐ، ܝܢ ܩܡ ܣܢܕܝ ܠܘܟܘܢ ܒܐܢܐ ܓܘܬܬ̈ܐ ܘܒܐܢܐ ܗܝܪ̈ܝܬܐ ܩܐ ܝܠܘܦ̈ܐ، ܕܐܟܝ ܕܚܙܝܐ ܠܗ ܐܗܐ ܦܘܠܚܢܐ؟ ܗܘܐ ܒܣܝܡܐ ܪܒܐ ܐܢ ܩܡ ܫܕܪܝ ܠܗ ܠܢܝ. ܐܢܐ ܩܡ ܚܕ ܫܢܬܐ تقريبا ܐܢܐ ܛܠܒܬ ܠܗ ܐܢܐ ܡܢܕܝܢ̈ܐ. ܘܛܠܒܚ، ܝܥܢܝ، ܛܠܗ ܒܣܝܡܘܬܐ ܘܗܘܐ ܒܣܝܡܐ ܪܒܐ. ܕܐܟܝ ܚܙܝܬ ܠܗ ܓܪܐ ܕܣܝܥܬܐ ܕܥܘܕܪܢܐ ܡܢܝܟܘܢ ܐܚܬܘܢ ܪܒܝܢ̈ܐ ܓܘ ܡܕܪܫܬܐ؟ ܗܡ ܡܢ دائما ܐܢܝ ܡܗܪܢܐ ܝܠܗ ܠܢܝ، ܘܣܢܕܝ ܠܢ ܘܪܒܐ ܓܗ̈ܐ ܐܬܐ ܣܢܝܩܝܬ̈ܐ ܕܛܠܒ̈ܐ ܝܗܒܝ ܠܗ. ܒܣܝܡܐ ܪܒܐ. ܪܒܝܬܐ، ܡܢܕܝ ܐܚܪܝܐ، ܡܘ ܣܢܝܩܘܬ̈ܐ ܐܚܪ̈ܢܐ ܐܝܬܠܘܟܘܢ؟ ܐܚܪܢܐ ܣܢܝܩܘܬ̈ܐ ܡܕܪܣܐ، ܐܚܪܢܐ ܕܝ ܡܫܪܐ مادام ܟܘܪܘܢܐ ܒܥܝܚ تعقيمات، ܒܥܝܚ كمامات، ܒܥܝܚ جفوف ܡܢܕܝܢ̈ܐ، ܐܢܐ ܣܢܩܚ ܠܗ ܪܒܐ. ܒܝܢܐ ܐܢ ܡܨܝ ܡܗܪܝ ܠܢܝ ܗܘܐ ܒܣܝܡܐ ܪܒܐ. ܚܝ ܓܢܘܟ، ܒܣܝܡܬܐ ܪܒܐ. ܒܣܝܡܐ ܪܒܐ. ܚܙܝܢ ܚܒܝܒ̈ܐ، ܗܠ ܒܗܠ ܚܕ ܬܦܩܬܐ ܡܢ ܡܝܩܪܐ ܢܦܠܝܘܢ ܝܘܣܦ، ܐܘܢ ܕܝܠܗ ܡܕܒܪܢܐ ܕ، ܡܨܚ ܐܡܪܚ ܡܟܬܒܐ ܝܢ office ܓܘ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ، ܐܝܢ ܕܝܠܗ ܐܣܝܪܬܐ ܒܫܘܠܢ̈ܐ ܕܡܕܪ̈ܫܝܬܐ ܣܘܪ̈ܝܝܐ. ܫܠܡܐ ܠܘܟ ܪܒܝ. ܫܝܢܐ ܒܛܒܬܐ، ܫܝܢܐ ܒܝܘܟ. ܪܒܝ، ܡܨܬ ܡܕܥܬ ܠܢ ܒܘܬ ܕܐܗܐ ܬܪܡܝܬܐ ܝܢ ܐܗܐ مشروع ܐܚܪܝܐ ܕܩܐ ܚܕܟܡܐ ܡܕܪ̈ܫܝܬܐ ܡܡܛܝܐ ܗܘܐ ܠܘܟ ܚܕܟܡܐ ܗܝܪ̈ܝܬܐ ܩܐܠܝܗܝ، ܕܐܟܝ ܗܘܐ ܠܗ ܘܕܐܟܝ ܐܬܐ ܠܗ ܐܝ ܗܝܪܬܐ؟ ܫܘܪܝܐ ܗܘܝܬܘܢ ܒܣܝܡ̈ܐ ܪܒܐ ܠܕܐܝܐ ܬܦܩܬܐ. ܗܠܒܬ ܒܐܡܪܚ ܩܐ ܣܝܥܬܐ ܕܥܘܕܪܢܐ ܕܐܡܪܝܟܐ ܗܘܝ ܒܣܝܡܐ ܪܒܐ، ܘܥܡ ܡܝܩܪܐ ܣܬܝܦ ܡܘܫܐ، ܐܢܝ ܕܩܡ ܫܕܪܝ ܠܢ ܚܕ ܟܡܝܘܬܐ ܕܙܘܙ̈ܐ، ܡܨܐ ܠܢ ܙܒܢܢ ܒܝܗܝ ܚܕ ܡܢܝܢܐ ܡܢ ܓܘܬܬ̈ܐ ܕܐܩܠܐ ܘطائرة ܘسلة ܘܗܪ ܗܕܟ ܚܕ ܡܢܝܢܐ ܡܢ ܕܦܬܪ̈ܐ ܘألوان، ܘܙܒܢܢ ܒܝܗ ܚܕ 10 memory ܘمسجلة. ܦܡܨܐ ܠܢ ܐܕܝܘܡ ܝܘܡܐ ܩܡ ܝܗܒܚ ܠܗ ܩܐ ܚܕ ܡܢܝܢܐ ܡܢ ܡܕܪ̈ܫܝܬܐ ܕܝܢ، ܐܢܝ ܕܝܠܗܝ ܡܕܪܫܬܐ ܕܐܟܕ ܘܡܕܪܫܬܐ ܕܢܘܗܕܪܐ ܘܗܪ ܗܕܟ ܡܕܪܫܬܐ ܕܥܫܬܪ، ܐܢܐ ܝܠܗ ܓܘ ܗܘܦܪܟܝܐ ܕܕܗܘܟ، ܗܪ ܗܕܟ ܓܘ ܡܕܪܫܬܐ ܕܒܚܬܡܐ، ܐܝ ܕܝܠܗ ܓܘ ܡܬܐ ܕܒܚܬܡܐ، ܘܡܕܪܫܬܐ ܕܒܝܪܬܐ ܕܝܠܗ ܓܘ ܡܬܐ ܕܟܘܪܝܐ ܓܘܢܐ، ܘܗܪ ܗܕܟ ܡܕܪܫܬܐ ܕܐܝܢܫܟܝ ܕܝܠܗ ܓܘ ܡܬܐ ܕܐܝܢܫܟܝ. ܦܒܐܡܪܐ ܝܘܚ ܗܘܝ ܒܣܝܡ̈ܐ ܪܒܐ ܐܢܝ ܕܡܨܐ ܠܗܘܢ ܗܝܪ ܠܗܘܢ ܩܬܢ، ܐܕܝܘܡ ܝܘܡܐ ܡܡܛܐ ܠܢ ܗܕܟܐ ܗܝܪܬܐ ܩܐ ܕܐܢܐ ܡܕܪ̈ܫܝܬܐ ܕܝܢ. ܪܒܝ ܕܝܐ، ܥܕܢܐ ܡܛܝܐ ܝܠܗ ܩܐ ܫܪܝܬܐ ܕܡܕܪ̈ܫܝܬܐ، ܡܨܚ ܐܡܪܚ بداية دوام، ܡܘܕܝ ܚܙܝܐ، ܝܥܢܝ، ܕܝܐ ܡܕܪ̈ܫܝܬܐ ܘܠܐ ܣܢܝ. ܝܥܢܝ، ܗܠܒܬ ܐܚܢܝ ܝܕܥܚ إنه ܚܘܟܡܐ ܠܐ ܝܠܗ ܣܢܕܢܐ ܪܒܐ ܩܐ ܡܕܪ̈ܫܝܬܢ، ܪܒܐ ܣܢܝܩܘܬܐ ܐܝܬܠܗܘܢ، ܒܣ ܕܝܐ ܡܢܕܝ ܒܘܫ ܐܢܢܩܝܐ ܡܘܕܝ ܝܠܗ؟ ܗܠܒܬ، ܕܐܟܝ ܟܠܝܗܝ ܫܢ̈ܐ ܕܝܠܗܝ ܥܒܝܪ̈ܐ، ܗܘ ܡܢܕܝ ܕܒܘܫ ܣܢܩܚ ܠܕܝ ܐܚܢܝ ܕܐܟܝ ܣܝܥܬܐ ܕܥܘܕܪܢܐ ܘܡܕܪ̈ܫܝܬܐ ܕܝܢ ܐܘܐ ܝܠܗ ܡܢܝܢܐ ܕܪ̈ܒܝܐ، ܐܢܝ ܕܠܐ ܝܠܗ ܦܝܫܐ ܡܥܝܢܐ ܡܢ ܟܝܦܐ ܕܚܘܟܡܐ، ܐܢܝ ܐܚܢܝ ܡܝܬܚ ܠܗ ܘܝܗܒܝ ܕܐܟܝ محاضرين، ܗܪ ܗܕܟ ܡܕܪ̈ܫܢܐ ܓܘ ܡܕܪ̈ܫܝܬܐ ܕܝܢ. ܗܪ ܗܕܟ ܢܒܠܬܐ ܘܡܝܬܝܬܐ ܡܢ ܒܬܘܢ̈ܐ ܠܡܕܪ̈ܫܝܬܐ ܘܡܕܪܬܐ ܠܒܬܘܢ̈ܐ، ܐܘܐ ܝܠܗ ܚܕ ܝܘܩܪܐ ܫܢܬܐܝܬ ܛܥܢܚ ܠܗ ܐܚܢܝ ܕܐܟܝ ܣܝܥܬܐ ܕܥܘܕܪܢܐ ܠܓܢܢ، ܒܣ ܐܝ ܫܢܬܐ ܗܠ ܕܝܐ ܥܕܢܐ ܠܐ ܚܕܝܐ ܡܘܕܝ ܒܬ ܗܘܐ ܐܘܪܚܐ ܕܡܩܪܝܬܐ، ܝܥܢܝ، ܕܐܟܝ ܕܝܕܥܚ ܗܠ ܕܝܐ ܐܝܬܢ ܚܕ ܦܘܣܩܢܐ ܦܠܝܛܐ ܡܢ ܘܙܝܪܘܬܐ ܕܬܪܒܝܐ ܟܕ ܣܕܪܐ ܕ1 ܐܘ 2 ܫܪܘܝܐ ܘܣܕܪܐ ܕ12 ܐܢܐ ܒܬ ܐܙܠܝ ܠܡܕܪ̈ܫܝܬܐ، ܬܡܐ ܒܬ ܩܪܝ ܘܐܢܩܠܝܢ ܟܠܗ ܒܬ ܗܘܝ ܠ-online. ܘܐܘܐ ܠܐ ܝܠܗ ܚܕ ܡܢܕܝ، ܚܕ ܦܘܣܩܢܐ ܦܪܝܩܐ ܘܐܘܐ ܒܬ ܗܘܐ، ܠܐ ܝܕܥܚ ܟܠܝܬܐ ܝܠܗ ܠܡܠܘܐܐ ܕܐܘܐ virus ܕܝܠܗ ܩܕ ܟܠܗ ܕܘܢܝܐ، ܦܠܐ ܝܕܥܚ ܡܘ ܫܘܚܠܦܐ ܒܬ ܗܘܐ ܓܘ ܕܝܗ. ܐܝܬܠܢ ܗܝܒܝ ܩܕ ܦܪܩܚ ܡܢ ܕܐܘܐ virus ܘܒܕܥܪܚ ܚܝܘܬܐ ܕܐܟܝ ܩܕܡܬܐ، ܩܕ ܐܦ ܝܠܘܦ̈ܐ ܕܝܢ ܟܠܝܗܝ ܡܫܪܝ ܐܙܠܝ ܠܡܕܪ̈ܫܝܬܐ ܕܝܗܝ. ܦܐ ܗܘ ܡܢܕܝ ܕܒܘܫ ܣܢܩܚ ܠܗ ܕܝܗ ܐܘܐ ܝܠܗ ܕܡܘܕܟܪܝ بأنه ܝܠܗ ܡܕܪܫܢ̈ܐ ܕܐܙܠܝ ܓܘ ܡܕܪ̈ܫܝܬܐ ܘܢܒܠܬܐ ܘܡܝܬܝܬܐ. ܗܪ ܗܕܟ ܐܝܬܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܕܣܢܩܝ ܐܠܗ ܡܕܪ̈ܫܝܬܐ ܕܝܢ، ܐܢܝ ܕܝܠܗ ܕܐܟܝ طابعة، ܕܐܟܝ computer، ܕܐܟܝ ܬܪܡܝܬܐ ܓܘ ܡܕܪ̈ܫܝܬܐ. ܗܠܒܬ ܐܝܟ ܕܐܟܝ ܕܝܕܥܝܬܘܢ، ܗܡܫܐ ܡܕܪܫܬܐ ܐܝܟ ܕܝܠܗ ܫܒܘܩܬܐ ܣܦܝܩܬܐ ܩܐ ܚܕ ܡܬܚܐ ܪܝܚܐ ܕܟܡܐ ܝܪ̈ܚܐ، ܝܥܢܝ، ܪܒܐ ܡܢ ܦܢܓܪܝܬܐ ܦܝܫܝ ܫܡܝܛܐ، ܬܪ̈ܥܢܐ ܦܝܫܝ ܫܡܝܛܐ، ܐܢܐ موضوع ܕܒܘܪܝ ܘܡܘܒܘܪܝ ܗܘܝ ܫܡܝܛܐ. ܦܐ ܪܒܐ ܓܗ̈ܐ ܪܒܐ ܡܢ ܡܕܪ̈ܫܝܬܐ ܕܝܢ ܝܬܝ ܘܛܠܒܝ ܡܢܢ ܩܕ ܐܚܢܝ ܣܢܕܚ ܠܗ ܡܗܝܪܚ ܠܗ ܓܘ ܕܐܘܐ ܡܠܘܐܐ ܫܝ. ܦܐ ܐܢܐ ܝܠܗ ܐܢ ܡܢܕܝܢ̈ܐ ܕܝܗ ܕܝܠܗ ܕܝܕܥܚ ܒܬ ܣܢܩܚ ܐܠܗܢ ܐܚܢܝ ܕܐܟܝ ܣܝܥܬܐ ܕܥܘܕܪܢܐ ܩܕ ܡܨܚ ܡܗܝܪܚ ܠܗ ܩܐ ܡܕܪ̈ܫܝܬܐ ܕܝܢ. ܦܐ ܒܛܠܒܐ ܝܘܚ ܡܢ ܟܠ ܚܕ ܗܝܪܢܐ ܘܣܢܕܢܐ ܕܒܢܘܢ̈ܐ ܕܐܘܡܬܢ ܐܢ ܕܝܠܗ ܒܕܪ ܡܢ ܐܬܪܐ، ܘܗܪ ܗܕܟ ܫܘܬܐܣܢ ܐܘܡܬܢܝ̈ܐ ܐܢܝ ܕܝܠܗ ܗܘܝܐ ܐܡܝܢܝ̈ܐ ܓܘ ܣܢܕܬܐ ܘܗܝܪܬܐ ܩܐܠܢ ܠܐܟܐ ܕܐܟܝ ܣܝܥܬܐ ܕܥܘܕܪܢܐ ܕܝܘܚ ܡܨܝܐ ܐܚܢܝ ܣܢܝܕܐ ܩܐ ܟܠܝܗܝ ܡܕܪ̈ܫܝܬܐ ܕܝܢ. ܦܐ ܒܐܡܪܐ ܝܘܚ ܩܐ ܟܠܝܗܝ ܐܢܝ ܣܢܕܢ̈ܐ ܕܝܠܗ ܟܠܝ ܡܢܢ، ܗܘܝ ܒܣܝܡܐ ܪܒܐ ܠܟܠܝܬܝܗܝ ܡܢܢ، ܩܕ ܡܨܝܚ ܡܘܟܠܐ ܐܢܐ ܡܕܪ̈ܫܝܬܐ ܠܩܠܐ ܘܓܘܝܓܐ ܝܠܗ ܗܠ ܐܕܝܘܡ ܝܘܡܐ، ܘܗܘܝܬܘܢ ܒܣܝܡܐ ܪܒܐ. ܚܝܐ ܓܢܘܟ، ܒܣܝܡܐ ܪܒܐ ܪܒܝ. ܒܣܝܡܐ.